ວັນທັງສອງລາງວັນ ໂດຍເປັນກຽດຂຶ້ນຮັບຂອງທ່ານ ວິທິໄຊ ນຳຊັບຈະເລີນ ປະທານບໍລິສັດ ແອມວິສ ຢູນິເທັກ. ທີ່ລາວນະ ທີ່ລາວເພິ່ງເຂົ້າໄປ ແຕ່ຈິງໆ ພະມ້ານີ້ເຂົ້າໄປເມື່ອປີທີ່ແລ້ວນະຄັບ ປີນີ້ເພິ່ງຈະເຂົ້າໄປທີ່ລາວ ແຕ່ວ່າເຂົ້າໄປທີ່ລາວຄາວນີ້ເນີ້ຍ ຍັງໄມ່ໃຊ່ຕົວບໍລິສັດເຂົ້າໄປ ຍັງເປັນພີ່ນ້ອງຊາວໄທກັບຊາວລາວເນີ້ຍ ທີ່ຈັບມືກັນ ແລ້ວກໍທຳກັນເອງ ຜ່ານລະບົບເຄືອຂ່າຍໂຊຊຽວທີ່ເຮົາມີໄວ້ນະຄັບ ໃຊ້ເຄື່ອງມືທີ່ເຮົາມີ ທຳໄດ້ດີ ແລ້ວກໍໜ້າຕື່ນເຕັ້ນມາກ ຊຶ່ງຕອນນີ້ບໍລິສັດກຳລັງຈະມີແຜນງານທີ່ຈະເຂົ້າໄປຂະຫຍາຍໃນປະເທດລາວຢ່າງເປັນທາງການ ວ່າໃຫ້ພີ່ນ້ອງຊາວລາວເນີ້ຍເກີດຄວາມໝັ້ນໃຈໃນທຸລະກິດມາກຂຶ້ນນະຄັບ ເພື່ອພີ່ນ້ອງຊາວລາວກຸ່ມເນີ້ຍຈະໄດ້ມີຄວາມໝັ້ນໃຈ ແລ້ວກໍຂະຫຍາຍທຸລະກິດໄປໃນລາວໄດ້ຢ່າງກວ້າງຂວາງ ຄືຢ່າງເງີ້ຍ ແອມວິສເນີ້ຍດຳເນີນທຸລະກິດມາໄລຍະເວລາເນີ້ຍເຖິງຕອນນີ້ປະມານ 5 ເຖິງ 6 ປີແລ້ວ ຊຶ່ງຊື່ເດີມເນີ້ຍຄືຄັດສັນ ອິນໂນເທັກ ນະຄັບ ແຕ່ເຮົາໄມ່ພູດເຖິງ ແລ້ວນີ້ເຮົາຣີແບຣນມາເປັນແອມວິສເນີ້ຍນະຄັບ ປະມານ 5 ເຖິງ 6 ປີລະ ເພາະສະນັ້ນສິ່ງທີ່ເຮົາຈະໄປຕໍ່ນີ້ນະຄັບ ເຮົາຈະພັດທະນາຕົວບໍລິສັດແອມວິສເນີ້ຍ ໄປສູ່ການເປັນທຸລະກິດຂາຍຕົງອອນລາຍໃຫ້ເຕັມຮູບແບບມາກຂຶ້ນ ຊຶ່ງປັດຈຸບັນເນີ້ຍຖືວ່າເຮົາເປັນເຈົ້າແລກ ແລ້ວກໍປັດຈຸບັນເນີ້ຍທັນສະໄໝທີ່ສຸດນະຄັບ ເອົາງ່າຍໆວ່າລະບົບອອນລາຍຂອງເຮົາເນີ້ຍນະຄັບ ທຳໄດ້ທົ່ວໂລກ ສົ່ງສິນຄ້າຈາກອອຟຟິດເຮົາທີ່ລາດພ້າວ 101 ໄມ່ວ່າຈະຄລິກທີ່ໄຫນທົ່ວໂລກນະຄັບ ຄລິກສິນຄ້າທີ່ໄຫນທົ່ວໂລກ ມັນຈະຖືກສົ່ງອອເດີມາທີ່ລາດພ້າວ 101 ແລ້ວສົ່ງຕົງໄປທີ່ບ້ານຂອງລູກຄ້າທົ່ວມຸມໂລກເລີຍ ອັນນີ້ຄືສິ່ງທີ່ເຮົາທຳ ແລ້ວກໍຍັງເປັນເຈົ້າດຽວທີ່ທຳໄດ້ ຂໍໃຫ້ກຳລັງໃຈກັບນັກທຸລະກິດທຸກຄົນເລີຍນະຄັບ ໄມ່ວ່າຈະເປັນພີ່ນ້ອງຊາວໄທ ຊາວລາວ ຫຼືຊາວພະມ້າ ຊາວລັດສານນະຄັບ ທີ່ເຫັນວ່າທຸລະກິດແອມວິສເນີ້ຍມັນເປັນໂອກາດນະຄັບ ກໍເປັນກຳລັງໃຈໃນການຕໍ່ສູ້ ແນ່ນອນການທຳງານຕ້ອງມີບັນຫານະຄັບ ຂໍໃຫ້ເປັນກຳລັງໃຈ ແລ້ວກໍແຂງແຮງໃນເປົ້າໝາຍ ແລ້ວກໍຕໍ່ສູ້ກັບມັນນະຄັບ ສຸດທ້າຍເຮົາຈະຊະນະນະຄັບ ຖ້າຄຸນສູ້ ແອມວິສເນີ້ຍຈະສູ້ໄປກັບຄຸນ ນີ້ຄືຄອນເຊັບຂອງເຮົານະຄັບ ໄມ່ຜິດຫວັງແນ່ນອນ ຂອບຄຸນມາກຄັບ ຂອບຄຸນມາກຄັບ. ໂດຍ ສະບາຍດີເນາະ ອັນນີ້ນ້ອງກໍຊື່ມຸກເນາະ ຖ້າວ່າພາສາລາວເອີ້ນວ່າລາຍແສງວິໄລ ຈາກເລີ່ມຕົ້ນທີ່ມາຮູ້ສຶກເລີ່ມກັບທຸລະກິດນີ້ຄືຜະລິດຕະພັນເນາະ ດີແທ້ ເພາະວ່າເປັນຄົນທີ່ວ່າມີພໍ່ແມ່ທີ່ເປັນໂລກຫອບຫືດ ຜະລິດຕະພັນໂຊຈັງເຂົ້າໄປຊ່ວຍໃນຮ່າງກາຍເນາະ ແລ້ວເຮັດໃຫ້ແມ່ສຸຂະພາບດີຂຶ້ນ ເຮັດໃຫ້ມຸກກ້າໝັ້ນໃຈວ່າບໍລິສັດແອມວິສດີແທ້ແນ່ນອນ ແລະ ອີກຢ່າງໜຶ່ງຄືລາຍໄດ້ເພິ່ນເປັນວິນາທີເນາະ ແລ້ວອາມຸກໄດ້ຂະຫຍາຍທຸລະກິດນີ້ໄປສູ່ຄົນຄົນດຽວ ຄືຢູ່ປະເທດລາວ ຄືອາມ່ວງເນາະ ດຽວເຮົາຈະມາພົບກັບອາມ່ວງກັນເລີຍ. ໂດຍ ສະບາຍດີເນາະ ຊື່ອາມ່ວງເນາະ ກໍກ່ອນທີ່ຈະມາຮູ້ຈັກທຸລະກິດໂຕນີ້ເນາະ ອະດີດກໍເປັນແມ່ຄ້າອອນລາຍ ແລ້ວກໍມາຮູ້ຈັກມຸກເພິ່ນແນະນຳມາເນາະ ຈາກທີ່ເຮັດມາຕອນນີ້ ພູມໃຈຫຼາຍ ແລ້ວກໍມາເຫັນບໍລິສັດຂອງເພິ່ນນັ້ນຍິ່ງໃຫຍ່ອະລັງການສຸດໆເລີຍ. ຕອນແລກເນາະ ທີ່ຕັດສິນໃຈກໍຍ້ອນສິນຄ້າ ແຕ່ຕອນນີ້ຄືທັງສິນຄ້າ ທັງສຸຂະພາບ ແລ້ວກໍລາຍໄດ້. ຕອນນີ້ມ່ວງພູມໃຈຫຼາຍທີ່ພາຕົວເອງມາຮູ້ຈັກກັບບໍລິສັດແອມວິສ ຢູນິເທັກເນາະ ແລ້ວກໍເຮັດວຽກດ້ວຍຜ່ານການລະບົບ 454 ຫຼືວ່າເດີວັນພັດເນາະ. ໂດຍ ຂອບໃຈ. ໂດຍ ສະບາຍດີເນາະ ຊື່ສາ ດິສາ ບອນຄຳມີເນາະ. ກ່ອນອື່ນທີ່ຈະມາຮູ້ຈັກກັບບໍລິສັດແອມວິສ ຢູນິເທັກເນາະ ກໍຮູ້ຈັກກັບນ້ອງອາມ່ວງເນາະ. ແລກໆເນາະ ເຂົ້າມາກໍຄິດວ່າຢາກມີລາຍໄດ້ເພີ່ມ ແຕ່ເຮັດໄປເຮັດມາກໍຄືລາຍໄດ້ມັນແຊງລາຍໄດ້ປະຈຳເນາະ. ອາຊີບປະຈຳກໍຄືເຮັດກ່ຽວກັບສົ່ງເຄື່ອງອຸປະໂພກບໍລິໂພກ ຄ້າສົ່ງຕາມຮ້ານຂາຍສົ່ງຂາຍຍ່ອຍຕາມຈິບປີ້ ເອັມພອຍເນາະ. ຂໍຂອບໃຈບໍລິສັດແອມວິສ ຢູນິເທັກ ຄືມາມື້ນີ້ເນາະ ງານມື້ນີ້ເນາະ ຄືມັນຍິ່ງໃຫຍ່ອະລັງການສຸດໆເລີຍ. ບໍ່ໄດ້ຄິດ ບໍ່ເຄີຍຄິດເຄີຍຝັນວ່າຄັ້ງໜຶ່ງໃນຊີວິດເນາະ ຊິໄດ້ມາຂຶ້ນເວທີໃຫຍ່ຂະໜາດນີ້. ຂອບໃຈບໍລິສັດແອມວິສ ຢູນິເທັກ. ຂ້າພະເຈົ້າກໍຄືເປັນພະນັກງານປະຈຳຢູ່ແລ້ວ ແລ້ວກໍຂາຍເຄື່ອງອອນລາຍນຳ ແລ້ວກໍໂຕນີ້ກໍຮູ້ສຶກຍິນດີທີ່ໄດ້ມາຮ່ວມທຸລະກິດແອມວິສໂຕນີ້ເນາະ. ກ້າວເຂົ້າມາໃນທຸລະກິດນີ້ກໍເຮັດໄດ້ມີລາຍໄດ້ເຂົ້າມາ ຮູ້ສຶກວ່າເປັນທຸລະກິດທີ່ດີຫຼາຍ ແລ້ວກໍຂ້າພະເຈົ້າຈະຂະຫຍາຍທຸລະກິດນີ້ໄປທົ່ວພາກກາງ, ພາກເໜືອ, ພາກໃຕ້ຂອງປະເທດລາວເລີຍ. ຂ້າພະເຈົ້າກໍເປັນພະນັກງານປະຈຳເນາະ, ນອກຈາກວ່າເຮັດການແລ້ວໄດ້ມາຮູ້ຈັກກັບທຸລະກິດແອມວິສ ແລະ ຮ່ວມທຸລະກິດມາກໍສ້າງລາຍຮັບໃຫ້ຕົວເອງໄດ້ມີລາຍຮັບເຂົ້າອີກກະເປົາໜຶ່ງເນາະ. ດີໃຈທີ່ວ່າມີທຸລະກິດດີໆເນາະ ເສີມໃຫ້ຄົນທີ່ມີວຽກຢູ່ ຫຼື ບໍ່ທັນມີວຽກ ໃຫ້ໄດ້ຮັບລາຍໄດ້ເສີມ ແລ້ວກໍເປັນການສ້າງລາຍຮັບອີກທາງໜຶ່ງ ຊ່ວຍປະຊາຊົນເຮົາເນາະ. ຂໍຂອບໃຈ. ໂດຍ ສະບາຍດີເດີ ອັນນີ້ຊື່ຝັນ ມາຈາກ ສປປ ລາວ ນະຄອນຫຼວງວຽງຈັນເນາະ. ມື້ນີ້ກໍຖືວ່າມີໂອກາດດີທີ່ວ່າໄດ້ມາຮ່ວມງານປະຈຳປີ ຄົບຮອບ 2 ປີຂອງບໍລິສັດແອມວິສເນາະ. ໂດຍ ສະບາຍດີ ຊື່ອາລິຍາເດີ ເປັນນັກສຶກສາຢູ່ວິທະຍາໄລແຫ່ງຊາດລາວ. ກ່ອນອື່ນກໍຕ້ອງຂໍຂອບໃຈຄຸນຕີ້ ແລະ ຄຸນອຸ້ຍເນາະ ແລະ ກໍຂອບໃຈແອມວິສ. ເອົາລະທ່ານຜູ້ຊົມເນາະ ນັ້ນກໍຄືເປັນບົດສຳພາດ.